ܐܒܘܢܐ، قام المسيح. حقا قام ونحن الشهود على ذلك. آمين. أكيد ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܙܪܥ ܒܓܘܢ ܦܨܝܚܘܬܐ. ܡܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܓܠܦܚ ܚܝܠܐ ܕܪܘܣ ܪܒܐ ܒܐܢ ܚܝ̈ܐ ܕܝܕܢ ܠܐ ܚܠܨܐ ܡܘܬܐ أبدا. ܡܘܬܐ مؤلم ܝܠܗ. أكيد ܡܢ ܕܚܣܪܚ ܚܕ ܡܢ ܢܫܘܬܐ ܡܐܠܡܚ ܚܝܠܐ، خاصة ܟܘ عزيزة ܐܠܢ. ولكن من خلال ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܗܕܐ عمل ܪܒܐ ܕܡܘܕܚܝ ܠܗ، ܕܝܠܗ رمز ܠܪܚܡܘܬܐ، ܦܝܫ ܠܗ معنى ܕܚܝܢ ܒܐܢ ܡܝܬܢܝܢ. أكيد ܐܝܬܠܢ ܝܘܡܐ ܒܝܘܡܬܐ ܡܠܬܩܚ ܒܚܕܕܐ ܘܟܠܢ ܡܝܬܚ أكيد، ولكن ܩܝܡܬܐ ܕܡܪܢ ܙܝܠ ܠܗ ܐܝܐ ܙܕܘܥܬܐ، ܕܦܝܫ ܠܗ ܐܝܐ ܙܕܘܥܬܐ ܒܐܢ أكيد ܠܐ ܝܠܗ نهايتܢ ܒܩܒܪܐ، ܦܝܫܚ ܡܚܘܠܚ ܠܥܦܪܐ. ولكن ܐܝܬ ܚܕ ܡܢܕܝ ܒܬܪ ܗܕܐ ܡܢܕܝ، من خلال ܩܝܡܬܐ ܕܡܪܢ ܐܝܬܠܢ لقاء ܥܡ ܐܠܗܐ، ܘܐܝܐ ܒܬ ܗܘܝܐ أكيد ܦܨܝܚܘܬܐ أبدية. ܦܟܐ ܥܓܒ ܠܝ ܒܗܕܝ مناسبة ܕܐܡܪܢ دائما ܠܐ ܙܕܥܝܬܘܢ، مادام ܐܠܗܐ ܩܡ ܠܗ ܦܐܚܢܝ ܟܠܢ ܒܬ ܩܝܡܚ. ܒܬ ܩܝܡܚ ܐܢ ܟܘܬ فعلا ܕܡܗܝܡܢܚ ܒܓܘܗ. ܟܐ ܐܡܪ ܟܠ ܡܢ ܕܡܗܝܡܢ ܓܘܝ ܒܬ ܩܐܡ ܘܒܬ ܐܝܬ ܠܗ ܚܝ̈ܐ أبدية. فأكيد ܐܕܝ رسالة ܕܚܕܐ ܠܢ ܐܓܘ من خلال ܡܪܢ ܝܫܘܥ ܡܫܝܚܐ ܕܝܠܦܚ درس ܪܒܐ ܐܗܘ ܝܠܗ رحمة. ܡܪܢ ܝܫܘܥ ܡܫܝܚܐ ܩܡ ܡܪܚܡ ܠܢ، ܚܦܝܪ ܟܠ ܚܛܝܬܢ، ܘܗܘ ܠܨܠܝܒܐ ܘܗܘ ܒܗܘܐ عذاب. ܘܟܐ ܐܡܪ ܕܐ ܒܒܐ ܚܦܘܪ ܠܝ ܠܐ ܟܐ ܝܕܥܝ ܡܐ ܝܢܐ ܟܥܒܕܝ. ܝܥܢܝ ܐܕܝ أعظم رسالة ܝܠܗ ܕܚܕܐ ܠܢ ܕܟܠܢ. ܡܢܝ ܟܐ ܐܝܬ ܐܢܫܐ ܟܐ ܝܠܗ ܡܐܘܕܝܐ، ܟܐ ܐܝܬ ܐܢܫܐ مثلا ܗܝܢܐ، أكيد ܫܕܝܐ ܠܗ ܡܪܢ ܝܫܘܥ ܡܫܝܚܐ ܠܨܠܝܒܐ ܩܡ ܓܦܪܢ. فأكيد دعوة ܝܠܗ ܕܚܕܐ ܠܢ ܒܐܢ ܝܘܡܬܢ ܕܓܦܪܚ ܚܕܕܐ ܘܕܡܨܠܚܚ ܡܢ ܚܕܕܐ حتى فعلا ܕܗܘܚ فعلا تلاميذ ܡܪܢ ܝܫܘܥ ܡܫܝܚܐ. فأكيد ܥܐܕܐ ܒܪܝܟܐ ܘܩܝܡܬܐ ܒܪܝܟܬܐ ܕܟܠܘܟܘܢ، ܕܟܠ ܡܢ ܕܝܠܗ ܟܐ ܫܡܥ ܠܢ ܐܝܟܐ ܕܗܘܐ. ܟܐ ܥܓܒ ܠܝ فعلا ܐܢ ܕܥܝܫܝܬܘܢ ܐܢܝ ܝܘܡܬܐ ܘܐܕܝ ܩܝܡܬܐ ܕܗܘܝܐ ܩܝܡܬܐ فعلا ܩܝܡܬܐ ܕܪܚܡܘܬܐ ܘܓܠܒܐ ܕܫܪ. آمين. شكرا. شكرا جزيلا ܐܒܘܢܐ. ܟܐ ܥܓܒ ܠܝ ܕܡܒܩܪܢ ܐܚܪܢܐ سؤال، ܐܝܬܠܘܟ أي أمنيات خاصة أو عامة ܕܐܟܝ ܟܐ ܥܓܒ ܠܘܟ ܝܥܢܝ ܐܗܝ أكيد أمنيات خاصة، ܠܐ ܟܐ ܡܦܟܪܢ ܗܕܟ ܚܝܠܐ ܒܓܘܗ، ولكن ܐܝܬܠܝ أمنية ܚܠܡܢ ܒܓܘܗ وإن شاء الله ܟܠܗ ܥܕܬܐ أكيد ܟܐ ܥܓܒ ܠܢ ܗܕܐ ܡܢܕܝ. ܒܗܕܟ مناسبات ܟܐ ܚܙܚ أعداد ܪܒܐ ܚܝܠܐ ܚܝܠܐ. ܬܡܐ ܠܥܕܬܐ ܘܠܒܪܝ ܘܠܕܪܬܐ، ܥܕܬܐ ܡܠܝܬܐ ܡܢ ܐܢܫ̈ܐ. فحرامات ܝܥܢܝ ܠܝܬܠܢ ܚܕܐ ܥܕܬܐ ܗܕܟ ܪܒܬܐ ܕܟܪܝܐ ܠܢ ܕܟܠܝܠܢ. ܦܟܐ ܦܐܫ ܗܕܐ ܚܠܡܐ ܕܝܕܝ ܘܚܠܡܐ ܕܟܠܗ ܐܢܫ̈ܐ ܕܝܗܘܘ موجودين أكيد. ܐܢ مستقبل إن شاء الله ܦܝܫ ܠܢ ܥܕܬܐ، ܪܫܡܐ ܒܬܪ ܦܝܫ ܠܢ ܬܪܬܝ ܘܬܠܬ، لأن ܟܐ ܡܣܬܗܠܝ فعلا ܚܕܝܕܝ ܓܗ̈ܐ ܡܫܓܠܢ̈ܐ. فأكيد ܟܐ ܥܕܬܐ ܐܚܢܝ ܐܝܬܠܢ ثقة ܒܓܘܗ. إن شاء الله ܪܫܡܐ ܒܬܪ ܬܝܒܢ ܒܢܚ ܥܕܬܐ ܘܬܪܬܝ ܘܬܠܬ إن شاء الله. فܐܕܝ ܝܠܗ أمنيتي. شكرا جزيلا ܐܒܘܢܐ. إن شاء الله ܐܕܝ أمنية ܒܬ ܗܘܝܐ قابلة للتحقيق ܝܥܢܝ. إن شاء الله. ܐܚܪܢܐ سؤال هو ܗܡ ܟܐ ܥܓܒ ܠܝ ܕܡܒܩܪܢ ܝܘܚ ܝܠܗ، ܡܐ ܟܐ ܡܬܡܢܬ ܕܐܢܫ̈ܐ ܕܝܕܢ ܕܝܢܐ بعراق بصورة عامة؟ أكيد ܬܡܐ أيضا ܕܟܝܪܝ ܨܠܘܬܐ خاصة ܘܐܓܘ أيضا ܩܘܕܫܐ. دائما ܬܚܪܢ ܨܠܘܬܐ خاصة ܕبلد ܕܝܕܢ. مهما ܕܪܚܩܚ عن بلد ܕܝܕܢ ܦܝܫ ܠܢ ܗܕܐ شعور، ܝܥܢܝ حنين الوطن ܕܟܕ ܟܐ ܐܡܪܚ. ܦܝܫ ܠܢ ܗܕܐ شعور ܚܬܝܪܐ ܕܢܫܘܬܢ. ܦܟܐ ܥܓܒ ܠܝ أكيد ܟܠ ܢܫܘܬܢ ܕܐܡܪܢ ܩܝܡܬܐ ܒܪܝܟܬܐ. أكيد ܐܕܝ فترة ܐܚܪܢܐ ܟܐ ܝܢܐ ܓܡܥܢ̈ܐ ܡܢ ظروف، ܒܣ أكيد إن شاء الله ܦܝܫܚ متحدين ܒܨܠܘܬܐ، ܛܠܒܚ ܡܢ ܐܠܗܐ فعلا ܐܢ ܕܚܦܛ ܘܕܣܬܪ ܡܢ ܟܠ شر، ܦܝܫܚ متحدين ܕܟܕ ܐܡܝܪܝ ܒܨܠܘܬܐ. شكرا. شكرا ܕܚܕܠܟܘܢ ܚܙܝܢ̈ܐ ܥܙܝܙ̈ܐ، ܘܟܐ ܥܓܒ ܠܢ ܗܡ ܕܐܡܪܚ ܡܢ ܓܒܢ، ܩܡ ܠܗ ܡܪܢ. حقا قام ܠܗ. حقا قام.